ܫܡܫܐ، ܡܢܕܝܢ̈ܐ ܐܚܪ̈ܢܐ ܒܫܡܥܚ ܐܕܝܘܡ ܝܘܡܐ ܒܐܡܪܐ ܝܢܐ ܦܪܕܝܣܐ ܘܡܠܟܘܬܐ ܠܝܬ، ܐܝܢܐ ܐܚܟܝ ܝܠܗ ܚܕ حالة ܒܪܢܫܐ ܒܬ ܥܒܪ ܓܘܗ. ܐܢܝ ܒܣ ܗܢ ܝܢܐ ܚܕ ܡܢܕܝ ܛܘܦܣܢܝܐ ܓܘ ܟܬܒܐ ܩܕܝܫܐ، ܘܓܙܐ ܝܠܗ ܚܕ ܗܪܛܝܩܘܬܐ ܒܕܪܐ ܕܬܪܝ ܦܠܫܐ. ܘܠܐ ܝܠܗ ܕܐܕܝܘܡ ܐܝܐ ܡܠܦܐ، ܒܣ ܐܕܝܘܡ ܝܘܡܐ ܒܫܡܥܐ ܝܘܚ ܚܕܟܡܐ ܡܟܪܘܙܘܢܐ. ܒܐܡܪܐ ܦܪܕܝܣܐ ܘܡܠܟܘܬܐ ܝܠܗ، ܘܚܝܘܬܐ ܕܒܪܢܫܐ ܝܠܗ ܥܡ ܡܪܝܐ ܐܠܗܐ، ܡܨܐ ܥܒܪܐ ܠܐܟܐ ܥܠ ܦܪܕܝܣܐ، ܐܝܟ ܕܐܡܪܝ Jehovah Witness، ܠܐܟܐ ܦܪܕܝܣܐ ܥܠ ܐܪܥܐ ܡܨܐ ܗܘܝܐ، ܘܡܠܟܘܬܐ ܕܐܠܗܐ ܐܪܥܢܝܬܐ ܝܠܗ، which is ܝܠܗ ܕܪܩܘܒܠ ܟܬܒܐ ܩܕܝܫܐ ܡܠܦܢܘܬܐ ܕܝܗ. ܘܒܣ ܗܡܙܡܬܐ ܕܡܪܢ ܕܐܡܝܪܐ ܠܗ ܩܐ ܕܗܘ ܓܠܠܝ ܐܕܝܘܡ ܬܗܘܬ ܥܡܝ ܓܘ ܦܪܕܝܣܐ، ܒܣ ܗܐ ܒܣ ܝܗܘܐ. ܗܐ، ܟܠ ܕܘܟܬܐ ܕܝܠܗ ܡܕܟܘܪܐ ܡܪܢ ܦܪܕܝܣܐ ܘܡܠܟܘܬܐ ܝܠܗ ܟܠܗ ܛܘܦܣܢܝܬܐ، ܕܡܓܕ ܠܝܬ ܠܗ ܦܪܕܝܣܐ، ܐܢ ܠܝܬ ܦܪܕܝܣܐ ܘܡܠܟܘܬܐ ܐܝܕܢ ܠܝܬ ܓܗܢܐ. ܐܝܟ ܕܐܡܪܝ ܠܝܬ ܓܗܢܐ. ܒܣ ܒܪܢܫܐ ܚܝܐ، ܫܒܘܩ ܚܝܐ ܕܐܟܝ ܕܚܝܐ. ܗܐ، ܘܕܐܣ ܡܟܪܙܚ ܠܗ ܐܝܟ ܕܝܠܗ، ܘܟܠ ܡܢܕܝ ܛܘܦܣܐ ܝܠܗ. ܙܐ ܐܝܐ ܝܠܗ مشكلة ܫܡܫܐ، ܐܝܓܗ ܕܐܢܬ ܡܟܪܙܬ ܘܫܩܠܬ ܠܗ ܡܢܕܝ ܛܘܦܣܢܝܐ، ܟܠ ܟܬܒܐ ܒܫܪܐ ܦܫܘܩ ܒܥܝܬ ܦܠܣܦܬ ܒܗܡܙܡܬܘܟ، ܘܒܬ ܐܡܪܬ ܗܐ ܐܚܪܢܐ ܦܪܕܝܣܐ ܠܐܟܐ ܡܪܢ ܠܐ ܝܠܗ ܡܥܢܝܐ ܦܪܕܝܣܐ. Okay، ܗܡ ܐܕܡ ܐܝܟܐ ܝܗܘܐ ܡܘܪܝ؟ Okay، ܟܣ ܐܠܗܐ ܠܐ، ܐܕܡ ܩܡ ܛܪܕ ܠܗ ܐܠܗܐ ܡܢ ܦܪܕܝܣܐ، ܒܣ ܡܒܝܘܢܐ ܦܪܕܝܣܐ ܦܪܝܫܬܐ ܝܠܗ ܡܢ ܐܪܥܐ. ܒܘܩܪܐ ܫܡܫܐ ܝܠܗ، هل ܐܕܡ ܝܠܗ ܓܘܫܡܐ، ܝܠܗ جسم محدود، ܝܢ ܠܐ ܝܠܗ جسم محدود؟ ܝܠܗ ܚܕ ܓܘܫܡܐ ܩܘܝܣܐ؟ ܐܢ ܝܠܗ ܓܘܫܡܐ ܩܘܝܣܐ، ܐܝܕܢ ܐܕܡ ܐܝܬ ܠܗ ܕܘܟܬܐ، ܐܝܬ ܠܗ مكان، ܓܪܓ ܗܘܝ ܠܗ ܚܕ ܕܘܟܬܐ ܩܕ ܡܨܐ ܚܝܐ ܓܘܗ. ܣܒܒ ܐܕܡ ܠܐ ܝܗܘܐ ܐܠܗܐ ܕܝܠܗ ܒܟܠ ܕܘܟܬܐ. ܩܕ ܐܡܪܬ ܝܠܗ ܚܕ حالة ܥܒܝܪܐ ܓܘܗ، ܐܝܟ ܕܐܡܪܝ Jehovah Witness. ܕܐܝ ܕܐܟܝ؟ ܝܠܗ ܚܕ حالة، ܘܗܪܛܝܩܘܬܐ ܕܕܪܐ ܬܪܝ ܩܡ ܡܟܠܐ ܠܗ ܐܒܗ̈ܬܐ ܕܝܢܐ ܒܐܡܪܐ ܚܕ حالة، ܘܚܕܟܡܐ ܡܦܠܘܚܐ ܝܢܐ ܫܡܫܐ ܐܒܗ̈ܬܐ ܕܥܕܬܐ، مثلا ܥܒܕܐ ܝܠܗ quote ܡܢ ܒܣܝܠܝܘܣ، ܥܒܕܐ ܝܠܗ quote ܡܢ ܓܪܝܓܘܪܝܘܣ، ܥܒܕܐ ܝܠܗ quote ܡܢ ܡܪܝ ܐܝܣܚܩ ܢܝܢܘܐ، ܘܐܢܐ ܩܪܝܐ ܠܝ ܐܢܝ. ܐܢܝ quote ܕܝܠܗ ܥܒܕܐ ܒܫܩܠܐ ܝܠܗ ܐܢܝ ܓܪ̈ܓܐ، ܐܢܝ ܗܡܙܘܡܐ ܝܢܐ، ܐܢܝ ܩܕܝܫ̈ܐ ܗܡܙܘܡܐ ܝܢܐ ܐܙܐ ܒܪܢܫܐ ܕܝܠܗ ܒܚܝܐ ܥܠ ܐܪܥܐ، ܕܝܠܗ ܒܐܡܪܐ ܐܢ ܗܘ ܩܘܪܒܐ ܡܢ ܐܠܗܐ ܒܚܝܐ ܒܚܕܘܬܐ ܕܐܡܪܬ ܓܘ ܦܪܕܝܣܐ ܝܠܗ. ܐܢ ܗܘ ܪܚܩܐ ܡܢ ܐܠܗܐ ܒܬ ܗܘܐ ܒܩܕܐ ܣܒܒ ܢܘܢܐ ܕܚܛܝܬ̈ܐ ܘconscience ܘضمير ܕܝܗ ܒܬ ܗܘܐ ܐܢܘܒܐ، ܝܥܢܝ ܡܢܚܘܣܐ. So ܐܙܐ ܚܝܘܬܐ ܐܪܥܢܝܬܐ. ܠܐ، ܒܬܪ ܐܝܢܐ ܒܚܙܝܐ ܝܘܬ ܡܪܝ ܐܝܣܚܩ ܢܝܢܘܐ ܚܪܬܐ ܒܐܬܝܐ ܝܠܗ ܒܐܡܪܐ ܝܠܗ، ܒܐܡܪܐ ܡܢ ܐܝܓܗ ܕܝܠܗ ܒܫܢܘܝܐ ܪܘܚܐ، ܒܐܡܪܐ ܝܠܗ ܠܐ ܚܕܪܐ ܠܕܘܟܢ̈ܐ ܐܝܟ ܕܚܕܟܡܐ ܚܫܒܝ، ܚܕܪܐ 40 ܝܘܡܢ̈ܐ ܘ50 ܝܘܡܢ̈ܐ ܕܝܠܗ ܒܐܬܝܐ ܡܢ ܐܢܐ ܬܚܡܢܝܬ̈ܐ ܕܗܪ̈ܛܝܩܐ ܝܢܐ، ܬܚܡܢܝܬ̈ܐ ܫܟܟܢ̈ܐ. 40 ܝܘܡܢ̈ܐ ܘܬܠܬܐ ܝܘܡܢ̈ܐ ܝܗܘܐ ܥܠ ܐܪܥܐ ܐܝܓܗ ܕܫܡܛܝ ܠܗ ܡܢ ܐܢܐ ܡܢܕܝܢ̈ܐ agnostic ܘغنوصية، بدعة الغنوصية. ܒܐܡܪܐ ܡܪܝ ܐܝܣܚܩ ܢܝܢܘܐ ܐܝܓܗ ܦܠܛܐ ܓܢܗ ܪܝܕܐ ܗܘܐ ܝܣܩܐ. ܠܐ ܫܟ. ܐܝܐ ܚܕ. ܚܪܬܐ ܒܐܡܪܐ ܝܠܗ ܡܪܝ ܐܦܪܝܡ ܪܒܐ ܡܘ ܝܠܗ ܒܐܡܪܐ، ܒܐܡܪܐ ܝܠܗ ܓܢܐ ܕܐܢܫܐ ܙܕܝܩܐ ܛܥܢܝ ܠܗ ܡܠܐܟ̈ܐ ܠܦܪܕܝܣܐ. ܠܐ ܫܟ. ܐܝܐ، ܚܪܬܐ ܒܐܬܝܐ ܝܠܗ Justin the Martyr، ܝܘܣܛܢܝܣ الشهيد ܕܝܠܗ ܕܪܐ ܩܕܡܝܐ ܕܟܪܣܛܝܢܘܬܐ، ܘܐܘܦ ܐܢ ܗܪ ܥܠ ܕܗܝ ܗܡܙܡܬܐ ܝܠܗ ܗܡܙܘܡܐ ܒܐܡܪܐ ܝܠܗ ܒܬܪ ܕܦܐܫ ܡܢܝܚ ܐܢܫܐ، ܪܘܚܐ ܪܝܕܐ ܗܘܐ ܡܣܩܝ ܠܗ ܡܠܐܟ̈ܐ ܟܣܗ. ܘܪܘܚܐ، ܫܡܫܐ، ܐܬܝܐ ܓܢܐ ܕܒܪܢܫܐ، ܚܕܟܡܐ ܠܐ ܒܥܝܚ ܥܒܪܚ ܓܘ ܕܐܢܝ محطات الجمركية ܘܐܢܝ ܡܢܕܝܢ̈ܐ ܕܫܡܥܬ ܠܘܟ ܚܕ ܓܗܐ ܓܘ ܟܬܒܐ ܕܩܬܘܠܝܩܝ̈ܐ، ܕܛܣܩ ܛܥܒܪ ܓܘ ܟܠ محطة ܘܬܡܐ ܦܪܥ مثلا، ܐܚܢܢ ܠܐ، ܠܐ، ܠܝܬ ܗܕܟܐ ܓܘ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܠܝܬܢ. ܦܠܛܐ ܓܢܐ، ܐܢ ܝܠܗ ܒܝܫܬܐ، ܐܢ ܝܠܗ ܛܒܬܐ ܡܠܐܟ̈ܐ ܛܥܢܝ ܠܗ. ܙܐ ܗܕܝܐ maybe ܐܢܫ̈ܐ ܒܬ ܗܘܝ surprise. ܡܪܢ ܐܡܝܪܗ ܝܘܡܐ ܐܚܪܝܐ ܒܬ ܫܕܪ ܚܙܕܐ ܘܒܬ ܚܙܕܝ ܟܠ ܬܘܪܩܠܐ ܕܝܠܗ ܓܘ ܡܠܟܘܬ ܕܒܒܝ ܘܒܬ ܓܡܥܝ ܠܗ ܘܐܙܠ ܛܒ̈ܐ ܘܒܝܫ̈ܐ. ܘܦܪܦܝ ܠܗ ܓܘ ܢܗܪܐ. So ܛܒ̈ܐ ܘܒܝܫ̈ܐ ܡܠܐܟ̈ܐ ܡܢܒܠܝ ܠܗ. ܐܝܢܐ ܐܝܬ ܚܕܟܡܐ ܡܣܩܝ ܠܗ ܒܬ ܗܘܐ ܥܡ ܡܪܢ، ܘܐܝܬ ܚܕܟܡܐ ܩܐ ܓܗܢܐ ܕܢܘܪܐ. ܣܛܢܐ ܗܝܟ ܫܘܠܛܢܐ ܠܝܬ ܠܗ ܥܠ ܪܘܚܐ ܕܒܪܢܫܐ. ܝܐܡܪܝ ܣܛܢܐ ܝܗܘܐ ܬܡܐ ܒܣܦܪܐ، ܫܩܠ ܠܗ ܘܢܒܠ ܠܗ. ܗܝܟ ܫܘܠܛܢܐ ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܠܝܬ ܠܗ. So ܫܡܫܐ ܐܢܬ ܡܘܕܝ ܒܚܫܒܐ ܒܣ ܕܐܘܐ ܕܝܠܗ ܒܐܡܪܐ ܡܠܟܘܬܐ ܝܠܗ ܚܕ حالة ܘܦܪܕܝܣܐ ܝܠܗ ܚܕ حالة ܘܐܝܕܢ ܐܘܦ ܓܗܢܐ ܝܠܗ ܚܕ حالة. ܐܚܢܢ ܡܢ ܟܬܒܐ ܩܕܝܫܐ ܗܡܘܢܐ ܝܘܚ ܡܠܘܦܢ ܝܠܗ ܐܝܬ ܡܠܟܘܬܐ ܘܐܝܬ ܦܪܕܝܣܐ. ܐܙܐ ܕܘܟܬܐ. ܐܙܐ ܕܘܟܬܐ. ܣܒܒ ܒܪܢܫܐ ܩܘܝܣܐ. ܣܒܒ ܐܚܢܢ ܝܕܥܚ ܫܘܪܝܐ ܕܒܪܝܬܐ، ܣܦܪܐ ܕܒܪܝܬܐ، ܐܝܡܢ ܕܐܠܗܐ ܒܪܐ ܠܗ ܠܒܪܢܫܐ ܩܕܡܝܐ ܐܕܡ ܓܘ ܓܢܬܐ ܕܦܪܕܝܣܐ. ܐܝܡܢ ܕܫܡܛ ܠܗ ܠܦܘܩܕܢܐ ܩܡ ܪܦܝ ܠܗ ܠܒܕܪ. ܐܝܡܢ ܕܐܡܪܐ ܝܠܗ ܩܡ ܪܦܝ ܠܗ ܠܒܕܪ، ܝܥܢܝ ܩܡ ܪܦܝ ܠܗ ܡܢ ܕܗܝ ܕܘܟܐ ܕܒܥܡܪܐ ܝܗܘܐ ܠܚܕܐ ܕܘܟܐ ܐܚܪܬܐ، ܝܥܢܝ ܕܐܚܢܢ ܐܕܝܘܡ ܓܘܗ ܝܘܚ ܒܚܝܐ، ܣܢܣܝܠܐ ܕܐܕܡ. ܒܣ ܦܪܕܝܣܐ ܝܠܗ ܗܝ ܕܘܟܐ ܕܪ̈ܘܚܬܐ ܕܒܪܢܫܐ ܕܣܦܪܝ ܕܐܟܝ ܕܡܪܢ ܡܘܣܩ ܠܗ ܪܘܚܐ ܕܗܘ ܓܠܠܝ ܬܡܐ. ܙܕܝܩ̈ܐ. ܠܐ ܒܝܫ̈ܐ. ܙܕܝܩ̈ܐ ܛܒ̈ܐ ܬܡܐ ܒܬ ܣܦܪܝ. ܗܠ ܝܘܡܐ ܐܚܪܝܐ ܕܕܝܘܢ، ܐܝܡܢ ܕܫܕܪ ܡܠܐܟ̈ܐ ܐܝܟ ܕܦܘܩܕ ܠܘܟܘܢ، ܠܚܨܕܐ ܠܛܒ̈ܐ ܘܒܝܫ̈ܐ، ܗܝ ܥܕܢܐ ܒܬ ܦܪܫ ܠܗܘܢ ܛܒ̈ܐ، ܘܐܢܝ ܕܓܘ ܦܪܕܝܣܐ ܕܝܢܐ ܛܒ̈ܐ ܪ̈ܘܚܬܐ ܒܐܣܩܝ ܠܕܗܘ منزل ܐܚܪܝܐ، ܡܠܟܘܬܐ ܕܝܠܗ ܡܗܘܕܪܐ ܡܪܢ. ܐܘܪܫܠܡ ܫܡܝܢܝܬܐ ܥܠܝܬܐ. ܕܠܐ ܫܟ. ܕܠܐ ܫܟ. ܥܠܬܐ ܕܦܫܡܬܐ ܝܠܗ ܐܕܝܘܡ ܝܘܡܐ ܚܕܟܡܐ ܕܠܐ ܝܢܐ ܦܪܡܐ ܟܬܒܐ ܩܕܝܫܐ، ܘܕܠܐ ܝܢܐ ܒܝܕܥܝܐ ܦܪܫܐ ܒܝܠ ܡܠܟܘܬܐ ܘܦܪܕܝܣܐ، ܒܚܒܛܐ ܝܢܐ ܓܘ ܗܡܙܡܢ̈ܐ، ܗܘܝܐ ܝܢܐ ܥܠܬܐ ܕܒܪܢܫܐ ܙܐ ܦܠܛܝ ܘܗܘܝ ܬܘܪܩܠܐ ܕܒܪܢܫܐ ܙܐ ܫܪܝ ܗܡܙܘܡܐ ܗܡܙܡܢ̈ܐ ܕܠܐ ܝܢܐ ܒܠܚܡܐ ܡܢ ܟܬܒܐ ܩܕܝܫܐ. ܚܝ̈ܐ ܕܥܠ ܐܪܥܐ، ܐܢ ܟܡܐ ܕܓܘܪܐ ܘܒܟܬܐ ܗܘܝ ܚܕܝܐ، ܐܢ ܟܡܐ ܕܟܠܦܬ ܝܠܗ ܚܕܝܬܐ، ܐܝܢܐ ܗܪ ܐܝܬ ܚܛܝܬܐ. ܠܐ ܗܘܝܐ ܦܪܕܝܣܐ ܥܠ ܐܪܥܐ. ܐܢܐ ܒܚܝܐ ܠܝܬ ܦܪܕܝܣܐ. ܥܡ ܕܗܝ ܒܟܬܐ ܝܠܗ ܦܪܕܝܣܐ. ܦܪܕܝܣܐ، ܐܝܡܢ ܕܐܕܡ ܘܚܘܐ ܓܘ ܦܪܕܝܣܐ ܝܗܘܘ، ܐܝܟ ܝܠ̈ܐ ܙܥܘܪ̈ܐ ܝܗܘܘ ܒܪܥܝܢܝܗܝ، ܒܚܝܘܬܝܗܝ، ܒܬܚܡܢܝܬܝܗܝ. ܗܠ ܕܠܐ ܚܛܐ ܠܗܘܢ، ܦܬܚ ܠܗܘܢ ܥܝܢܝܗܝ. ܚܙܐ ܠܗܘܢ ܫܘܠܚܝܘܬܐ ܕܐܘܕܠܐ ܘܝܕܥ ܠܗܘܢ ܢܟܦܬܐ ܕܐܘܕܠܐ. ܠܐ ܡܨܚ ܐܡܪܚ ܚܝܘܬܐ ܕܥܠ ܐܪܥܐ ܦܪܕܝܣܐ ܝܠܗ، ܟܕ ܡܠܝܬܐ ܝܠܗ ܕܘܓܠܐ ܘܩܛܠܐ ܘܙܢܝܘܬܐ ܘܦܢܕܐ ܘܥܠܕܝܬܐ. ܓܘܪܐ ܘܒܟܬܐ ܟܡܐ ܕܚܝܝ ܓܘ ܒܝܬܐ ܒܚܘܒܐ، ܐܝܢܐ ܗܪ ܟܐ ܐܬܝܐ ܥܕܢܐ ܟܐ ܟܪܒܝ ܡܢ ܐܘܕܠܐ، ܟܐ ܓܠܛܝ، ܒܢܘܢ̈ܐ ܟܐ ܟܪܒܝ. ܒܣ ܠܐ ܝܠܗ ܦܪܕܝܣܐ. ܠܐ ܡܨܚ ܗܘ ܚܒܪܐ ܕܦܪܕܝܣܐ ܩܪܚ ܠܗ ܥܠ ܦܬܐ ܕܐܪܥܐ. ܚܙܝܬ ܚܕ ܓܗܐ ܟܐ ܬܐ ܚܕ ܕܘܟܬܐ ܣܘܕܢܬܐ ܡܢ ܫܡܫܐ ܕܐܟܝ ܗܘܐ ܕܘܟܬܐ ܐܡܪܬ ܦܪܕܝܣܐ. ܦܪܕܝܣܐ. ܝܥܢܝ ܡܦܠܘܚܐ ܚܕ ܡܢܕܝ ܛܘܦܣܢܝܐ ܗܐ. ܒܣ ܐܝܓܗ ܕܐܬ ܫܩܠܬ ܐܬ ܓܪܓ ܫܘܪܚ ܒܫܩܠܐ ܡܢ ܟܬܒܐ ܩܕܝܫܐ ܘܫܪܘܝܐ ܕܦܫܘܩ ܛܘܦܣܢܝܐ، تفسير رمزي، which is ܡܦܠܚ ܓܘ ܪܒܐ ܗܪܛܝܩܘܬܐ ܐܝܟ ܕܝܘܚ ܒܚܙܝܐ ܐܕܝܘܡ ܝܘܡܐ ܒܫܡܥܐ. ܕܐܬ ܐܡܪܬ ܠܝ ܡܠܟܘܬܐ ܝܠܗ ܚܕ ܚܠܐ. إذن ܐܢ ܡܠܟܘܬܐ ܝܠܗ ܚܕ ܚܠܐ ܘܦܪܕܝܣܐ ܝܠܗ ܚܕ ܚܠܐ، okay، ܕܝ ܦܫܩ ܠܗ ܩܐܠܝ ܗܡ ܡܪܢ ܒܪܘܢܐ ܕܐܠܗܐ ܕܐܟܝ ܓܫܩܬ ܠܗ؟ ܒܬ ܐܡܪܬ ܠܝ ܛܘܦܣܐ ܝܘܬ ܒܪܘܢܐ ܕܐܠܗܐ. ܠܐ ܝܠܗ ܡܥܢܝܐ ܡܪܢ، ܒܥܝܬ ܦܫܩܬ ܟܠ ܡܢܕܝ ܛܘܦܣܢܝܐ، ܠܐ ܝܠܗ؟ Okay، ܡܪܢ ܩܘܒܠ ܠܗ ܚܫܐ، ܠܐ، ܛܘܦܣܐ ܕܩܒܠܬܐ ܕܚܫܐ ܝܗܘܐ. ܠܐ ܡܨܬ ܫܩܠܬ ܠܗ ܟܠ ܓܪܓ ܐܝܟ ܕܩܡ ܚܙܢ ܦܫܘܩܐ ܟܠ ܓܪܓ ܛܘܦܣܢܝܐ، which is ܐܗܐ ܦܘܫܩܐ ܛܘܦܣܢܝܐ، تفسير رمزي ܒܬ ܐܡܪܢ ܡܕܪܫܬܐ ܕAlexandria. ܕܐܝ ܕܐܟܝ ܨܦܝܝ ܝܠܗ ܫܡܫܐ، ܛܘܦܣܢܝܐ، ܒܣ ܠܐ ܡܨܬ ܟܠ ܡܢܕܝ. ܗܕܝܐ ܠܐ، ܐܝܬ ܠܗ ܡܪܐ ܗܘ ܕܓܫܩ ܠܒܟܬܐ ܒܥܝܢܐ ܕܙܢܝܘܬܐ ܒܚܛܝܐ ܝܠܗ ܒܠܒܗ. ܕܐܡܪܬ ܠܗ ܠܐ، ܐܝܐ ܛܘܦܣܐ ܝܗܘܐ؟ ܛܘܦܣܐ ܝܠܗ. ܐܝܐ ܠܐ ܝܠܗ ܚܛܝܬܐ. ܘܡܪܢ ܐܡܝܪܗ ܩܐ ܢܝܩܕܝܡܘܣ، ܡܢ ܕܠܐ ܦܐܫ ܝܠܝܕܐ ܡܢ ܡܝ̈ܐ ܘܪܘܚܐ ܠܐ ܥܒܪ ܠܡܠܟܘܬܐ ܕܐܠܗܐ. ܝܐ ܪܒ، ܝܠܗ ܡܠܟܘܬܐ ܛܘܦܣܢܝܬܐ، ܒܛܘܦܣܐ ܕܡܘܕܝ ܝܠܗ ܗܝ ܡܠܟܘܬܐ؟ ܐܢܐ ܒܥܝܢ ܦܪܡܢ ܝܕܥܢ. ܗܕܝܐ ܐܚܢܢ ܝܕܥܚ ܚܒܪܐ ܕܡܠܟܘܬܐ ܒܠܟܐ ܒܝܗܒܐ ܪܒܐ ܡܥܢܝܐ، ܒܣ ܝܕܥܚ ܡܠܟܘܬܐ ܕܐܠܗܐ، ܡܪܝܐ ܐܠܗܐ، ܡܪܢ ܡܘ ܐܡܝܪܗ ܕܝܘܢ ܐܚܪܝܬܐ ܩܐ ܕܐܢܝ ܕܝܘܢ ܝܡܝܢܐ؟ ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܥܪܘܬܘܢ ܡܠܟܘܬܐ ܐܝ ܕܝܠܗ ܡܗܘܕܪܬܐ ܩܐܠܘܟܘܢ. Okay، إذا ܡܪܢ ܠܐܟܐ ܚܣܝ ܕܓܘܠܐ ܝܗܘܐ، ܐܝܟ ܡܘܫܠܡܢ̈ܐ خير الماكرين، يضل من يشاء. ܝܢ ܝܗܘܐ ܕܘܙ ܐܝܬ ܡܠܟܘܬܐ. So ܐܢܬ ܐܢܐ ܒܩܪܢ ܕܗܘ ܒܣ ܠܐ ܝܠܗ ܛܘܦܣܢܝܬܐ ܐܢ So ܐܢܐ ܒܩܪܢ ܕܗܘ ܐܝܐ ܡܘܕܝ حالة ܝܠܗ ܕܒܪܢܫܐ ܕܝܥܒܪ ܓܘܗ، ܐܝܐ حالة ܕܝܠܗ ܥܒܕ ܠܗ explain ܡܘ ܝܠܗ ܐܝܐ حالة ܕܒܪܢܫܐ ܕܝܥܒܪ ܓܘܗ. ܘܐܝܬ ܡܐܝܟܐ ܝܠܗ ܒܐܬܝܐ، ܒܬ ܐܡܪܢ ܠܘܟ ܡܐܝܟܐ ܝܢܐ ܡܝܘܝܢܐ ܡܢܕܝܢ̈ܐ. Okay، ܐܝܐ ܗܡܙܡܬܐ ܡܢܝ ܝܠܗ ܒܐܡܪܐ ܫܡܫܐ؟ ܡܛܪܢ ܕGreek Orthodox ܝܠܗ ܫܡܗ ܐܝܪܝܬܐܘܣ ܚܠܩܘܣ. ܐܘܐ ܒܟܬܒܐ ܝܠܗ مقالة الحياة بعد الموت. ܘܡܢܝ ܝܠܗ ܓܘܘܒܗ؟ ܗܪ ܡܢ ܓܘ ܐܪܬܘܕܘܟܣܝ̈ܐ دكتور عدنان طرابلسي ܓܘܘܒܗ ܝܠܗ ܠܚܝ̈ܐ ܒܬܪ ܡܘܬܐ ܫܡܫܐ، ܘܗܡܙܘܡܐ ܝܠܗ ܠܕܐܘ ܡܛܪܢ ܕܝܠܗ ܡܦܠܘܚܐ ܚܕܟܡܐ ܬܪ̈ܡܢܐ، ܡܦܠܘܚܐ ܝܠܗ ܚܕܟܡܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ، ܐܡܪܐ ܝܢܐ ܛܘܦܣܢܝ̈ܐ، ܐܢܝ ܟܠܗ ܥܠ ܚܝܘܬܐ ܕܒܬܪ ܡܘܬܐ ܝܠܗ ܚܕ حالة ܒܬ ܥܒܪ. ܕܡܓܕ ܗܡ ܗܘܝܢ ܡܐܟ ܩܬܘܠܝܩܝ̈ܐ، ܗܘ ܝܡܐ ܫܡܥܐ ܝܘܚ ܗܘܐ ܚܕ ܡܢ ܩܠܝܪ̈ܝܩܐ ܕܝܗ، ܓܘܪܐ ܕܝܗ ܐܡܪܐ ܝܗܘܐ، ܕܡܓܕ ܠܝܬ ܓܗܢܐ. ܘܡܪܝܐ ܐܠܗܐ ܠܐ ܝܠܗ ܚܕ ܗܕܟܐ ܙܠܘܡܐ ܕܡܩܕ ܠܗ ܒܪܢܫܐ ܗܠ ܐܒܕ ܓܘ ܓܗܢܐ. ܐܢ ܓܗܢܐ ܠܝܬ ܒܣ ܡܪܢ ܐܡܝܪܗ ܦܠܛܘܢ ܠܗ ܠܚܫܟܐ ܒܪܝܐ ܘܢܘܪܐ ܬܠܐ ܟܡܐ ܘܬܘܠ ܗܕܝܐ ܒܬ ܐܡܪܬ ܠܗ ܢܘܪܐ ܬܠܐ ܟܡܐ، ܒܬ ܐܡܪܐ ܝܠܗ، ܐܝܓܗ ܕܘܠܗ ܒܣܝܠܝܘܣ ܡܪܢ، ܢܘܪܐ ܬܠܐ ܟܡܐ ܕܝܗܘܐ ܒܩܕܡ ܡܢ ܢܘܪܐ ܕܚܛܝܬܐ، ܐܝܐ ܝܠܗ ܗܐ، ܐܝܐ ܛܘܦܣܐ ܓܘ ܥܠܡܐ، ܗܐ، ܐܢܬ مثلا ܥܒܕ ܠܘܟ ܚܛܝܬܐ، ܚܙܝܬ ܐܢܫܐ ܫܡܫܐ يشعر بذنب. Conscious ܕܝܘܟ ܡܢܚܣ ܠܘܟ، إنه ܗܐ، ܐܝܓܗ ܕܝܬ ܥܠ ܐܪܥܐ. ܐܢܬ ܠܐ ܫܩܘܠ ܠܗ ܚܒܪܐ ܕܐܒܗ̈ܬܐ ܒܥܝܬ ܡܬܬ ܠܗ ܠܚܝܘܬܐ. ܘܡܪܢ ܝܗܒܠܗ ܡܬܠܐ ܕܗܘ ܡܣܟܢܐ ܘܥܬܝܪܐ. ܘܠܥܙܪ. ܘܠܥܙܪ. ܡܣܟܢܐ ܘܥܬܝܪܐ. ܕܐܡܝܪܗ ܚܙܐ ܠܗ ܐܚܟܝ ܓܘ ܢܘܪܐ ܒܫܚܢܐ ܚܕ ܢܛܘܦܬܐ ܕܡܝܐ ܩܪܝܪܐ. ܠܐ ܒܬ ܐܡܪܚ ܐܝܐ ܛܘܦܣܐ. Okay، ܐܝܐ ܛܘܦܣܐ ܘܡܠܟܘܬܐ ܘܦܪܕܝܣܐ ܝܠܗ ܛܘܦܣܐ. إذن ܡܪܢ ܗܡ ܩܡܘ ܝܠܗ ܡܟܪܘܙܐ ܡܠܟܘܬܐ؟ ܒܬ ܐܡܪ ܐܝܐ ܛܘܦܣܐ ܝܠܗ. ܘܩܡܘ ܝܠܗ ܒܐܡܪܐ ܡܪܢ ܒܬ ܐܙܠܢ ܗܙܪܢܘܟܘܢ ܡܢܙܝܠܐ؟ ܘܩܡܘ ܝܠܗ ܒܐܡܪܐ ܡܪܢ ܒܬ ܗܘܐ ܡܢ ܝܡܝܢܐ ܘܣܡܠܐ ܚܕܟܡܐ ܩܒܪܝ؟ ܒܣ ܠܐ ܝܠܗ. ܘܗܡܙܘܡܐ ܝܠܗ ܒܣ ܓܗܢܐ، ܒܐܡܪܐ ܝܠܗ ܚܘܫܘܢ ܝܐ ܠܝܛ̈ܐ ܠܢܘܪܐ ܕܥܠܡܐ. ܡܗܘܕܪܬܐ ܩܐ ܡܢܝ؟ ܩܐ ܣܛܢܐ ܘܐܟܠ ܩܪܨܘ. إذا ܡܪܢ ܠܝܬ ܠܗ ܢܘܪܐ ܕܡܓܕ ܟܐ ܚܝܐ ܓܘ. ܦܪܫܬܐ ܡܘܬܐ ܕܒܪܢܫܐ ܘܦܪܫܬܐ ܡܢ ܐܠܗܐ ܝܠܗ ܒܓܢܗ ܓܘܢܓܪܐ، ܐܝ ܝܕܥܚ ܠܗ ܡܓܘ ܝܘܡܐ. ܠܐ ܫܟ. ܒܣ ܐܝ ܓܘܢܓܪܐ ܩܡܘ ܝܠܗ ܡܪܢ ܒܐܡܪܐ ܩܐ ܣܘܪ ܘܨܝܕܐ ܘܟܦܪܢܚܘܡ ܕܒܩܒܠܐ ܕܝܘܢ ܒܘܫ ܪܒܐ ܡܢ ܚܕ ܡܢܕܝ ܐܚܪܬܐ. إذن ܐܝ ܕܪܓܐ ܕܕܝܘܢ ܬܘܝܐ ܩܐ ܠܐ ܡܗܘܡܢ̈ܐ ܘܩܐ ܡܗܘܡܢ̈ܐ، ܐܢܝ ܡܗܘܡܢ̈ܐ ܠܐ ܥܒܕ ܠܗܘܢ ܪܙܝܬܐ ܕܐܠܗܐ، ܐܝ درجات ܘܐܝ ܓܘܢܓܪܐ، ܐܝ ܦܘܪܡܝܘܢ ܐܘܐ. ܒܣ ܡܪܢ ܩܡܘܕܝ ܐܬܐ ܠܗ ܠܦܬܐ ܕܐܪܥܐ؟ ܐܬܐ ܠܗ ܩܕ ܒܪܢܫܐ ܠܐ ܬܠܩ ܓܘ ܕܗܘ ܢܘܪܐ ܕܠܥܠܡ. ܒܣ ܐܢ ܠܝܬܢ ܢܘܪܐ ܕܓܗܢܐ، ܒܣ ܩܡܘ ܝܗܘܐ ܐܬܝܬܐ ܕܡܪܢ؟ ܐܢܐ ܐܗܐ ܒܘܩܪܐ ܒܥܝܢ ܒܩܪܢ. ܩܡܘ ܝܗܘܐ ܐܬܝܬܐ ܕܡܪܢ؟ ܕܘܬܝ ܬܝܘ ܐܡܪܐ ܩܐܠܢ ܚܠܐ ܝܠܗ ܝܥܒܪ ܓܘ ܒܪܢܫܐ. ܗܐ، ܐܡܪܐ ܝܠܗ ܐܝܓܗ ܕܡܢܝܚ ܚܕ ܒܪܢܫܐ ܠܐ ܐܡܪܝܬܘܢ، ܐܡܪܝܬܘܢ ܐܚܪܢܐ ܒܬ ܗܘܐ ܓܘ ܦܪܕܝܣܐ، ܠܐ ܐܡܪܝܬܘܢ ܓܘ ܦܪܕܝܣܐ. ܒܬ ܗܘܐ ܥܡ ܐܠܗܐ. Okay، ܝܕܥܚ ܠܗ ܐܚܢܢ ܒܬ ܗܘܐ ܥܡ ܐܠܗܐ، ܒܣ ܠܐ ܓܪܓ ܗܘܐ ܠܗ ܕܘܟܬܐ. ܩܡܘ ܗܘ ܚܠܐ ܠܗ ܐܠܗܐ ܩܕ ܗܘܐ ܒܟܠ ܕܘܟܬܐ؟ ܠܐ ܓܪܓ، ܠܐ ܗܘ ܒܪܢܫܐ ܝܠܗ ܡܓܘܫܡܢܐ، ܓܢܗ ܕܝܗ ܝܠܗ ܩܘܝܣܬܐ. ܠܐ ܐܝܬ ܠܗ ܕܘܟܬܐ. ܐܝ ܕܘܟܬܐ ܩܐ ܛܒܐ، ܐܝ ܕܘܟܬܐ ܩܐ ܒܝܫܐ، ܐܝ ܡܪܢ ܡܘܠܦܐ ܠܗ. ܐܝ ܕܘܟܬܐ ܩܐ ܐܢܫ̈ܐ ܙܕܝܩ̈ܐ، ܐܝ ܕܘܟܬܐ ܩܐ ܥܘܠ̈ܐ. ܐܝ ܒܘܣܡܐ ܚܝ̈ܐ ܐܒܕܝܢܝ̈ܐ ܩܐ ܙܕܝܩ̈ܐ، ܘܐܝ ܓܘܢܓܪܐ ܐܒܕܝܢܝܐ. ܩܡܘ ܡܪܢ ܐܚܪܢܐ ܒܣܦܪ ܗܘܐ 6000 ܫܢ̈ܐ ܝܢ 4000 ܫܢ̈ܐ، ܗܠ ܐܝܓܗ ܕܐܬܐ ܢܝܛܐ ܠܝ ܓܘܢܓܪܐ؟ ܡܘ ܢܣܒܠ ܠܐ ܫܟ، ܠܐ ܕܘܠܗ ܡܪܐ ܐܒܗ̈ܬܐ ܟܬܒܐ ܩܕܝܫܐ ܡܢ ܫܘܪܝܐ ܕܣܦܪܐ ܩܕܡܝܐ، ܓܪܓܐ ܩܕܡܝܐ، ܘܗܠ ܚܘܬܡܐ ܕܓܠܝܢܐ، ܟܠܗ ܫܡܘܗܐ ܝܢܐ ܩܐ ܡܪܢ ܒܫܘܡܗܐ ܕܦܪܘܩܐ. ܒܥܝܢ ܐܢܐ ܝܕܥܢ ܦܪܘܩܐ ܡܢ ܡܘ. ܐܢ ܠܝܬ ܓܗܢܐ، ܒܣ ܩܡܘ ܝܠܗ ܐܬܝܐ ܠܦܪܘܩܐ؟ ܘܠܝܬ ܦܪܕܝܣܐ ܐܚܪܢܐ ܩܡܘ ܝܠܗ ܦܪܘܩܐ؟ ܒܣ ܐܢܐ ܦܠܚܢ ܐܝܟ ܕܦܠܚܢ، ܣܒܒ ܠܝܬ ܓܗܢܐ. ܒܣ ܐܬܝܬܐ ܕܡܪܢ ܗܐ ܒܣ ܝܗܘܐ، ܘܐܗܐ ܫܘܡܗܐ ܕܦܪܘܩܐ ܗܐ ܒܣ ܝܠܗ. ܐܢ ܠܝܬ ܓܗܢܐ ܘܠܝܬ ܦܪܕܝܣܐ ܘܠܝܬ ܚܛܝܬܐ ܘܛܘܦܣܐ ܝܢܐ ܟܠܗ، ܒܣ ܐܘܦ ܡܪܢ ܚܕ ܦܪܨܘܦܐ ܛܘܦܣܢܝܐ ܝܗܘܐ. ܝܥܢܝ ܥܒܕܐ ܝܠܗ ܟܠ ܡܢܕܝ. ܦܫܩ ܛܘܦܣܢܝܐ، ܫܡܫܐ، ܐܝܬ ܡܢܕܝܢ̈ܐ ܦܫܩܬ ܠܗ ܛܘܦܣܢܝܐ، ܒܣ ܠܐ ܡܨܬ ܟܠ ܡܢܕܝ ܦܫܩܬ ܠܗ ܛܘܦܣܢܝܐ. ܐܝܬ ܡܢܕܝ، ܐܝܬ ܦܘܫܩܐ، ܐܝܬ تفاوت ܦܘܫܩܐ، تفسير التاريخي، تفسير الرمزي، تفسير الحرفي، ܐܝܬ different تفاوت ܦܘܫܩܐ ܡܨܬ ܡܦܠܚܬ. ܒܣ ܠܐ ܡܨܬ ܟܠ ܦܘܫܩܐ ܛܘܦܣܢܝܐ ܡܦܠܚܬ ܠܗ ܠܟܬܒܐ ܩܕܝܫܐ. ܠܐ. ܕܐܝ ܕܐܟܝ؟ ܣܒܒ ܒܫܪܬ ܡܦܠܚ ܓܘ ܗܪܛܝܩܘܬܐ ܛܘܪܬ ܓܘ ܚܕܟܡܐ ܡܢܕܝܢ̈ܐ أصلاً they don't exist، ܠܐ ܝܢܐ موجود. ܠܐ ܫܟ. ܕܐܝ ܕܐܟܝ؟ ܒܬ ܗܘܐ ܛܪܘܚܢܝܐ ܠܐ ܒܕܐܝ ܐܘܪܚܐ. ܡܢܕܝ ܐܚܪܝܐ ܕܒܥܝܢ ܐܡܪܢ ܠܗ ܐܚܟܝ، ܡܘܚܒ̈ܝ، ܟܬܒܐ ܩܕܝܫܐ ܗܘܐ ܟܟܘܟ. ܟܬܒܐ ܩܕܝܫܐ ܦܪܘܩܘܟ ܝܠܗ. ܟܬܒܐ ܩܕܝܫܐ ܡܢܗܪܢܘܟ ܝܠܗ. ܟܬܒܐ ܩܕܝܫܐ ܒܨܦܝ ܠܗ ܚܝܠܘܟ. ܨܦܝܝ ܝܠܗ ܐܢܫܐ ܕܡܫܡܥ، ܐܝܢܐ ܓܪܓ ܗܘܐ ܙܗܝܪܐ، ܓܪܓ ܗܘܐ ܪܥܝܫܐ، ܗܘܐ ܒܠܕ ܒܟܬܒܐ ܩܕܝܫܐ، ܩܕ ܗܡܙܡܢ ܕܡܟܪܙܢܐ ܡܢܝ ܕܝܠܗ، ܩܕ ܠܐ ܨܝܕܝ ܠܗ ܓܘ ܩܘܠܝܬ̈ܐ ܡܓܠܛܢ̈ܐ. ܐܗܐ ܐܚܟܝ ܒܥܝܢ ܐܡܪܢ. ܘܗܘ ܒܪܢܫܐ ܒܨܠܐ ܡܢ ܥܘܡܩܐ ܠܥܘܡܩܐ ܘܟܬܘܢ ܒܬ ܗܘܝܐ ܦܘܪܩܢܐ ܕܝܗ. ܠܐ ܨܚܨܝܚ ܠܗ ܐܒܗ̈ܬܐ ܕܥܕܬܐ ܕܐܟܝ ܝܢܐ ܦܫܘܩܐ ܓܪܓܐ ܘܐܬܚ ܦܫܩܚ ܥܒܕܚ ܠܗ ܓܢܢ ܐܚܢܢ ܦܪܡܝܢ̈ܐ. ܘܠܐ ܚܙܚ ܐܒܗ̈ܬܐ ܕܥܕܬܐ ܫܠܝܚܝܬܐ ܕܝܪܚ ܐܠܗ. ܠܐ ܫܟ. ܚܙܚ ܕܐܟܝ ܝܢܐ ܓܫܘܩܐ ܠܦܪܕܝܣܐ ܘܡܠܟܘܬܐ ܘܡܢܕܝܢ̈ܐ ܐܚܪ̈ܢܐ. ܗܕܟܐ ܒܫܡܥܚ ܗܕܟܐ ܡܢܕܝܢ̈ܐ ܐܕܝܘܡ ܝܘܡܐ ܒܚܙܚ ܐܢܫ̈ܐ ܡܚܝܐ ܟܦܐ ܣܒܒ ܐܢܫ̈ܐ ܡܣܟܢ̈ܐ، ܡܣܟܢ̈ܐ ܦܫܝܛܐ ܝܢܐ، ܠܐ ܝܢܐ ܡܘܢ ܒܪܝܐ، ܕܐܝ ܕܐܟܝ. So ܡܦܫܡܢܬܐ ܝܠܗ، ܐܚܢܢ ܟܠ ܦܪܨܘܦܐ ܒܥܝܚ ܠܗ. ܠܐ ܫܟ. ܟܠ ܚܘܒܝ ܐܝܩܪܐ ܩܐ ܟܠܗ. ܐܝܢܐ ܘܠܝܬܐ ܝܠܗ ܕܡܢܗܪܚ ܠܡܢܕܝܢ̈ܐ ܕܝܢܐ ܐܢܢܩܝ̈ܐ ܕܝܢܐ ܐܣܝܪ̈ܐ ܒܚܝܘܬܐ ܕܒܪܢܫܐ. ܠܐ ܫܟ، ܗܡܙܡܝܬܢ ܝܢܐ ܟܠܗ ܡܪܥܫܬܐ ܝܢܐ. ܗܡܙܡܝܬܢ ܡܪܥܫܬܐ ܝܢܐ ܣܒܒ ܡܢ ܘܓܒܘܬܢ ܝܠܗ ܕܡܪܥܫܚ ܠܗܘܢ، ܡܕܥܚ ܠܗܘܢ. ܦܝܫܐ ܛܠܝܒܬܐ ܡܢܢ. ܣܒܒ ܟܠ ܒܪܢܫܐ ܘܠܝܬܐ ܝܠܗ ܟܠ ܒܪܢܫܐ ܕܐܝܬ ܠܗ ܗܝܡܢܘܬܐ ܡܘܠܝܬܐ ܝܠܗ ܕܩܢܐ ܠܐܚܘܢܗ ܡܢ ܓܘ ܬܠܩܐ. ܐܝܢܐ ܐܢ ܫܒܩ ܠܗ ܬܠܩ ܘܠܐ ܓܪܒ، ܐܘܦ ܚܛܝܬܐ ܕܗܘ ܦܪܨܘܦܐ ܒܫܩܠܘܗ ܝܠܗ ܥܠ ܓܢܗ. ܗܠ ܐܟܐ ܒܬ ܐܬܐ ܠܗ ܚܘܬܡܐ ܕܐܗܐ ܚܘܪܙܐ ܐܚܘܢܘ̈ܬܐ ܡܘܚܒ̈ܐ، ܗܝܒܝ ܝܘܢ ܫܩܠ ܠܘܟܘܢ ܚܕ ܝܘܬܪܢܐ. ܐܘ ܕܐܝܬ ܠܗ ܒܘܩܪܐ ܒܘܬ ܕܐܝܐ ܡܢܕܝ ܡܨܐ ܫܕܪ ܠܢ message، ܟܬܒ ܠܢ comments، ܓܘܘܒܚ ܠܒܘܩܪܐ ܕܝܘܟܘܢ. ܐܝܬ ܠܗ ܒܘܩܪܐ ܒܘܬ ܡܢܕܝ ܕܫܡܥ ܠܘܟܘܢ ܐܕܝܘܡ، ܕܠܐ ܝܠܗ ܣܙܓܘܪܐ، ܡܨܐ ܒܩܪ. ܡܨܚ ܡܦܪܡܚ ܠܗ ܡܢܕܝ ܕܐܡܝܪܢ ܒܘܫ ܚܕܟܐ ܒܘܫ ܒܥܘܡܩܐ. ܘܡܪܢ ܒܪܟ ܠܘܟܘܢ ܥܡܘܟܘܢ، ܕܟܪܝܬܘܢ ܠܢ ܓܘ ܨܠܘܬܘܟܘܢ، ܐܚܢܢ ܪ̈ܓܘܬܐ ܒܛܝܠܐ ܘܐܙܢܐ ܘܬܘܬܒܐ ܝܘܚ ܐܒܗ̈ܬܢ، ܡܫܡܫܢܐ ܡܘܚܒܐ ܝܘܣܦ ܢܘܪܘ، ܘܐܚܘܢܘܟܘܢ ܕܝܪܝܐ ܐܘܓܢ ܡܕܢܚܝܐ. ܡܪܢ ܒܪܟ ܠܘܟܘܢ ܗܘܐ ܥܡܘܟܘܢ، ܘܫܠܡܐ ܕܡܪܢ ܗܘܐ ܓܘ ܒܝܬܘܬܘܟܘܢ. ܐܡܝܢ. ܦܘܫܘܢ ܒܫܠܡܐ ܕܡܪܢ.